ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. Meditation ܝܢ تأمل ܘܡܠܦܢܘܬܐ ܡܢ ܟܬܒܐ ܕܫܦܝܪ ܕܘܒܪܐ ܠܪܒܢ ܝܘܚܢܢ ܡܘܨܠܝܐ، ܕܘܪܐ ܕ12. ܥܠ ܨܠܘܬܐ ܕܡܘܬܒܐ ܕܠܝܠܐ ܝܢ ܕܦܠܓܐ ܕܠܝܠܐ. ܛܠܘܒ ܡܢ ܡܪܝܐ ܓܘ ܨܠܘܬܘܟ ܕܦܠܓܐ ܕܠܝܠܐ ܡܪܥܫ ܠܘܟ ܒܝܕ ܚܝܠܗ ܘܠܐ ܒܚܝܠܘܟ. ܐܢܬ ܓܒܝܠܐ ܝܘܬ ܘܗܘ ܓܒܠܢܘܟ. ܐܝܡܢ ܕܡܪܥܫ ܠܘܟ ܛܝܒܘܬܐ ܦܠܓܐ ܕܠܝܠܐ ܠܨܠܘܬܐ، ܪܦܝ ܠܗ ܡܢܘܟ ܬܢܒܠܘܬܘܟ ܘܪܚܘܩ ܡܢ ܣܘܩܕܘܢܝܘܟ. ܡܝܐ ܚܠܠ ܠܗ ܦܬܘܟ ܘܦܪܨܘܦܘܟ ܘܐܝܕܘܟ ܘܐܩܠܘܟ، ܘܗܘܬ ܪܥܝܫܐ ܒܚܝܠܘܟ، ܦܓܪܘܟ ܘܓܢܘܟ ܚܘܫܒܘܟ. ܐܝܟ ܚܫܚܬܐ ܝܠܗ ܟܠܝ ܠܗ ܐܩܠܘܟ، ܘܡܪܡ ܐܝܕܘܟ ܠܩܡܘܟ، ܘܪܫܡ ܨܠܝܒܐ ܥܠ ܦܬܘܟ، ܘܫܪܝ ܒܫܘܪܝܐ ܕܚܒܪܢܘܟ. ܦܠܓܐ ܕܠܝܠܐ ܦܝܫ ܠܗ ܝܠܝܕܐ ܡܪܢ، ܘܠܒܫ ܠܗ ܦܓܪܐ ܘܐܢܫܘܬܢ. ܦܝܫ ܠܗ ܓܪܘܣܐ ܐܝܟ ܓܪܘܣܬܢ، ܘܫܬܝ ܠܗ ܚܠܒܐ ܐܝܟ ܕܝܢ. ܡܥܒܪ ܗܘܐ ܠܝܠܐ ܒܨܠܘܬܐ، ܠܐ ܒܬܢܒܠܘܬܐ ܘܠܐ ܣܢܝܩܘܬܐ، ܐܠܐ ܟܠܗ ܒܘܬ ܚܛܪܢ ܕܡܠܦ ܠܢ ܐܘܪܚܐ ܕܨܠܘܬܐ. ܘܫܗܪܬܐ ܘܕܡܕܥܝ ܗܘܐ ܠܢ ܕܐܙܢܐ ܝܘܚ ܘܠܐ ܝܠܗ ܐܬܪܢ. ܡܢ ܓܘ ܡܝ̈ܬܐ ܒܬ ܡܩܝܡ ܠܢ ܐܝܟ ܕܩܝܡ ܠܗ ܐܘܢ، ܘܒܬ ܡܙܒܛ ܠܢ ܠܩܝܡܬܗ ܘܠܢܘܚܡܢ ܘܚܘܕܬܢ. ܒܝܗ ܒܠܝܠܐ ܒܬ ܗܘܝܐ ܩܝܡܬܢ ܘܢܘܚܡܐ ܕܟܠܗ ܓܒܝܠܬܐ. ܒܬ ܐܬܐ ܡܪܢ ܘܓܘܪܐ ܕܒܝܬܐ، ܡܚܐ ܘܡܪܥܫ ܠܢ ܒܢܘܢ̈ܐ ܕܒܝܬܐ. ܗܕܟܐ ܐܡܝܪܗ ܓܘܒܝܐ ܘܨܦܝܐ ܕܘܝܕ ܡܠܟܐ ܘܢܒܝܐ، ܕܗܐ ܕܩܝܡ ܠܝ ܦܠܓܐ ܕܠܝܠܐ ܘܩܡ ܫܟܪܢܘܟ ܥܠ ܕܝܘܢܘܟ ܙܕܝܩܬܐ. ܫܟܪܢܘܟ ܕܐܟܝ ܕܘܓܒ ܝܠܗ ܘܚܫܚܬܐ. ܕܗܕܟܐ ܡܘܕܥ ܠܗ ܡܪܢ، ܒܠܝܠܐ ܗܘܝܐ ܩܝܡܬܐ. ܐܚܢܢ ܒܬ ܪܥܫܚ ܡܢ ܫܢܬܢ، ܡܢ ܚܛܝܬܢ ܘܡܢ ܒܝܫܬܢ ܒܬ ܐܬܝ ܒܬܪܢ. ܒܗܝ ܣܥܬ ܠܐ ܚܫܒܝܬܘܢ ܒܬ ܗܘܝܐ ܐܬܝܬܐ ܕܡܪܘܟܘܢ ܘܐܠܗܘܟܘܢ، ܘܥܒܕ ܠܗ ܕܝܘܢܘܟܘܢ ܟܠ ܚܕ ܐܝܟ ܦܘܠܚܢܐ ܦܠܚ ܠܘܟܘܢ. ܒܬ ܓܠܝ ܠܗܘܢ ܘܒܬ ܦܪܣ ܠܗܘܢ ܟܠ ܡܢܕܝ ܛܘܫܝܐ ܝܠܗ ܘܓܠܝܐ. ܐܢ ܨܦܝܝ ܘܐܢ ܛܒܐ ܒܬ ܩܒܠܬ ܦܘܪܥܢܐ ܡܢ ܕܝܢܐ. ܨܠܘܢ ܠܐ ܟܟܚܝܬܘܢ، ܨܠܘܢ ܣܒܒ ܕܗܪܐ ܒܝܫܐ ܝܠܗ ܘܡܪܡܢܐ. ܕܗܪܐ ܕܠܐ ܡܘܕܪܙ ܠܗ ܠܒܗ ܘܠܐ ܗܘܝܡܢ ܠܗ ܒܐܠܗܐ ܕܪܘܚܐ. ܨܠܘܢ ܐܚܘܢܘ̈ܬܝ ܕܠܐ ܐܬܐ ܡܪܢ ܘܚܙܐ ܠܢ ܕܡܝܟ̈ܐ، ܐܝܟ ܕܕܡܟ ܠܗܘܢ ܬܠܡܝ̈ܕܐ ܓܘ ܓܢܬܐ ܘܦܝܫ ܠܗܘܢ ܡܓܘܪܒܐ ܘܢܦܠ ܠܗܘܢ ܘܥܪܩ ܠܗܘܢ. ܨܠܘܢ ܐܚܘܢܘ̈ܬܝ ܒܘܬ ܚܛܪܝ ܘܒܘܬ ܚܛܪ ܟܠܗ ܓܒܝܠܬܐ ܘܥܕܬܐ ܕܦܝܫܐ ܩܒܝܠܬܐ ܒܝܘܡܐ ܐܚܪܝܐ. ܣܒܒ ܐܗܐ ܝܠܗ ܪܙܝܘܬܐ ܕܡܪܝܐ، ܕܡܝܬܐ ܟܠ ܐܢܫܐ ܠܝܕܥܬܐ ܕܡܪܢ ܘܐܠܗܢ. ܚܩܪܐ ܘܬܫܒܘܚܬܐ ܠܡܪܢ ܘܐܠܗܢ، ܦܪܘܩܢ ܘܡܥܕܪܢܢ ܘܡܣܝܥܢܢ ܥܕܢܐ ܕܐܘܠܨܢܢ ܘܝܚܘܝܬܢ، ܗܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ.